ଶ୍ରୀରାମ ପିଲାମାନେ, welcome to my channel BC Education Simplified। ପିଲାମାନେ, ଆମେ ପୂର୍ବ ଭିଡ଼ିଓରେ ଆମେ କ'ଣ ଆଲୋଚନା କରିଥିଲେ ନା ସ୍କୋୟାର ରୁଟ୍ ଆଉ କ୍ୟୁବ୍ ରୁଟ୍ ବିଷୟରେ ଆଲୋଚନା କରିଥିଲେ। ଆଜି ଆମେ କ'ଣ ପଢ଼ିବା? Square and cube. ହେଲା ପିଲାମାନେ, ଦେଖ, ଆଜି ପଢ଼ିବା ସ୍କୋୟାର ଆଣ୍ଡ କ୍ୟୁବ୍। ହେଲା, ଆମେ ଆଜି କ'ଣ ପଢ଼ିବା? Square and cube. ପିଲାମାନେ ଦେଖ, ଆମେ ଏ ଯେଉଁ ସ୍କୋୟାର ବାହାର କରିବାକୁ ଗଲେ ଆମର କେତେଟା ମେଥଡ଼ରେ ବାହାର କରିବା? ତିନିଟା ମେଥଡ଼ରେ ଆମେ ବାହାର କରିବା। ହେଲା, ଏଇଟା ହେଉଛି କମ୍ପିଟେଟିଭ୍ ଏକ୍ଜାମ୍ ପାଇଁ ଆମର କ'ଣ ହେଉଛି ତିନିଟା ମେଥଡ଼, ମାନେ କେମିତି ଆମେ ସହଜରେ ଅତି କମ୍ ସମୟରେ ଆମର ବାହାର କରିପାରିବା। ହେଲା ପିଲାମାନେ, ଦେଖ, ଆମର ସ୍କୋୟାର ତିନିଟା ମେଥଡ଼ ଆମେ ଫାଷ୍ଟ ଦେଖିବା। ଗୋଟେ ହେଉଛି ଆମର ହେଉଛି ଏ ପ୍ଲସ୍ ବିର ସ୍କୋୟାର ମେଥଡ଼ ଆମେ ଦେଖିବା। ଏ ପ୍ଲସ୍ ବିର ସ୍କୋୟାର ମେଥଡ଼ ମାନେ କ'ଣ ହେଉଛି ଏଇଟା? ଏ ପ୍ଲସ୍ ବିର ସ୍କୋୟାର କ'ଣ ଆସିବ ପିଲାମାନେ? A square plus b square plus 2ab। ହେଲା, ତାପରେ ହେଉଛି ସେକେଣ୍ଡ ମେଥଡ଼ରେ ଆମର କ'ଣ ହେଉଛି? ଗୋଟେ ହେଉଛି ବେସ୍ ମେଥଡ଼। ପିଲାମାନେ, ଆମେ କ'ଣ କରିବା? ବେସ୍ ମେଥଡ଼। ବେସ୍ ମେଥଡ଼ ପିଲାମାନେ କେଉଁମାନେ ୟୁଜ୍ କରନ୍ତି ନା ଯାହାର ହେଉଛି କାଲକୁଲେସନ୍ ସାର୍ପ, ମାନେ ଦେଖିକି ବ୍ରେନ୍ରେ ଆମର କ'ଣ ହେଉଛି, କାଲକୁଲେସନ୍ ଆମର ବାହାର କରିଦେଉଥିବେ, ସେଇଟା ଆମର କେଉଁ ମେଥଡ଼ ବାହାର କରିବେ? ବେସ୍ ମେଥଡ଼। ଯେଉଁମାନେ ହେଉଛନ୍ତି ଆମର ଯାହାର ବିଗିନର୍ସ ସବୁମାନେ, ସେମାନେ କ'ଣ କରିବେ? A square plus b square plus 2ab ଆମର ବାହାର କରିବେ। ହେଲା, ତାପରେ ଆଉ ଗୋଟେ ହେଉଛି, ମୁଁ ସବୁ ଯାକ ଦେଖେଇବି କେମିତି କେମିତି ବାହାରୁଛି ତିନିଟା ମେଥଡ଼ରେ। ମୁଁ ଆଗକୁ ସଲ୍ଭ କରିବି, ତିନିଟା ସ୍କୋୟାରଟା ସଲ୍ଭ କରିବି। ପିଲାମାନେ ଦେଖ, ଆମେ ତାପରେ ହେଉଛି ଆମର କ'ଣ ହେଉଛି, ଥାର୍ଡ଼ଟା ହେଉଛି ମେଥଡ଼ ହେଉଛି କ'ଣ? ସ୍ପେଶିଆଲ ନମ୍ବର। କିଛି ହେଉଛି ସ୍ପେଶିଆଲ ନମ୍ବରରେ, ସ୍ପେଶିଆଲ ନମ୍ବର। ହେଲା, ତାହେଲେ ମୁଁ କ'ଣ କଲି? ସ୍କୋୟାରକୁ ଆମର ତିନି ଭାଗରେ ବାହାର କଲି। ଗୋଟେ ହେଉଛି ଏ ପ୍ଲସ୍ ବିର ସ୍କୋୟାର ମେଥଡ଼ରେ ଆମେ ବାହାର କରିବା, ନହେଲେ ବେସ୍ ମେଥଡ଼ ବାହାର କରିବା, ନଚେତ୍ ସ୍ପେଶିଆଲ ନମ୍ବର ମେଥଡ଼ରେ ଆମର ବାହାର କରିବା। ହେଲା ପିଲାମାନେ, ଦେଖ, ମୁଁ ଫାଷ୍ଟ ମୁଁ ତୁମକୁ କ'ଣ କରୁଛି, ଆମର ଏ ପ୍ଲସ୍ ବି ସ୍କୋୟାର ମେଥଡ଼ରେ ମୁଁ ବାହାର କରୁଛି, ଆମର କ'ଣ ସ୍କୋୟାରଟା ବାହାର କରୁଛି। ହେଲା ପିଲାମାନେ, ତୁମେ ତ ଚିନ୍ତା ଏଠି କରୁଥିବ, ଆମର ତ ସ୍କୋୟାର ମାନେ ଆମେ ହେଉଛି ଡାଇରେକ୍ଟ ଆମେ, ଗୋଟେ ମୁଁ ଏକ୍ଜାମ୍ପଲ୍ ଦେଉଛି, 12ର ସ୍କୋୟାର, ମାନେ 12ର ସ୍କୋୟାର ମାନେ 12କୁ 12 ଗୁଣି ଦେବି, 2 ଦୁଣେ 4, 2 ଏକେ 2, 1 ଦୁଣେ 2, 1 ଏକେ 1, ଏ ଯେଉଁ ହେଇଗଲା 144। ଆମର କାହିଁକି ମୁଁ ଏ ତିନିଟା ମେଥଡ଼ ବାହାର କରିକି ଆମେ କରିବି ପିଲାମାନେ? ନାହିଁ, ଯେତେବେଳେ ଏକ୍ଜାମରେ ହେଉଛି ଆମର ହେଉଛି କ'ଣ ଆସି ଏ ନମ୍ବରଟା ଯେତେବେଳେ ବଡ଼ ଥିବ, ତୁମକୁ କରିବାକୁ ହିଁ ଅସୁବିଧା ହେବ। ହେଲା, ଏଇଟା ଦେଖିବ ଆଗକୁ କେମିତି ମୁଁ କୋଶ୍ଚିନ୍ କଲାବେଳେ ତୁମମାନଙ୍କୁ ଖାଲି ଆଖି ପକଉ ପକଉ ତୁମର ସ୍କୋୟାରଟା ଆମର ବାହାରି ଆସିବ, ମାନେ ଆନ୍ସର୍ ବାହାରିବ, ଆଖି ପକେଇଲେ ହିଁ ଆନ୍ସର୍ ବାହାରିବ। ହେଲା, ତେଣୁକରି ଏ ମେଥଡ଼ ଆମର ତିନିଟା ଆପ୍ଲାଏ କରିକି ମୁଁ କ'ଣ କରୁଛି, ସ୍କୋୟାରଟାକୁ ମୁଁ ବାହାର କରୁଛି। ହେଲା ପିଲାମାନେ, ଦେଖ, ଗୋଟେ ଏକ୍ଜାମ୍ପଲ୍ ନେବା ଆମର। ଫାଷ୍ଟ ନେବା 25। ମ୍ୟାଡ଼ାମ୍ ଦେଖ, 25ର ସ୍କୋୟାର କେମିତି ଆମେ ବାହାର କରିବା? ପିଲାମାନେ, ମୁଁ କହିଥିଲି ଆମର କ'ଣ ଥିଲା? A square plus b square plus 2ab। କିନ୍ତୁ ଏ ମେଥଡ଼ରେ ପିଲାମାନେ କଲାବେଳକୁ କ'ଣ କରିବ, ଟିକେ ହେଉଛି ଏଇ ଯେଉଁ ପ୍ଲସ୍ଟାକୁ ଆମକୁ ଟିକେ ଭୁଲିବାକୁ ପଡ଼ିବ। ମାନେ ଏଠି କ'ଣ a square b square plus 2ab। ଖାଲି ଆମର ଜିନିଷଟା କ'ଣ ମନେ ରଖିବା ପାଇଁ ଏ ପ୍ଲସ୍ ବିର ହୋଲ୍ ସ୍କୋୟାର ହେଉଛି, ଏଇଟା ହେଉଛି ଫର୍ମୁଲା। କିନ୍ତୁ ଆମେ ମେଥଡ଼ଟା ଆପ୍ଲାଏ କରେ, ଏ ପ୍ଲସ୍ଟାକୁ ତୁମକୁ ଭୁଲିବାକୁ ପଡ଼ିବ। ହେଲା, ଦେଖ କେମିତି ହେଉଛି ନା ପିଲାମାନେ, ଏଠି କ'ଣ ହେଲା? 25, 25ର ଏ କିଏ ହେଉଛି? ଏଇଟା ନିଅ, 2ଟାକୁ ହେଉଛି ଏ ନିଅ, 5ଟାକୁ ନମ୍ବର ଆମର କ'ଣ ହେଉଛି? ବି ନିଅ। ହେଲା, କ'ଣ ହେବ ଏଠି? ଏ ସ୍କୋୟାର, ଏ ସ୍କୋୟାର ମାନେ ହେଉଛି ପିଲାମାନେ କେତେ? 2ର ସ୍କୋୟାର। ହେଲା ପିଲାମାନେ, ବୁଝ। ତାପରେ ହେଉଛି ପ୍ଲସ୍ ବି ସ୍କୋୟାର। ମୁଁ କହିଥିଲି ପ୍ଲସ୍ଟାକୁ ତୁମେ ମାନେ କ'ଣ ହେଉଛି ଟିକେ ଭୁଲିବ। ହେଲା, ବି ସ୍କୋୟାର ମାନେ ହେଉଛି କ'ଣ ହେଉଛି? 5ର ସ୍କୋୟାର। ଏଠି କ'ଣ କରିବ? 5ର ସ୍କୋୟାର। ହେଲା, 2ab ମାନେ କ'ଣ ହେଉଛି? ତାପରେ ନେବ 2ab। ପିଲାମାନେ, 2ab କେତେ କେମିତି ଆସିବ ଦେଖ। 2ab ମାନେ କେତେ ହେଲା ଏଠି? 2, ଏର ମୂଲ୍ୟ କେତେ ହେଉଛି? ଏର ମୂଲ୍ୟ ହେଉଛି ଇଣ୍ଟୁ 2, ବିର ମୂଲ୍ୟ କେତେ ହେଉଛି? ଇଣ୍ଟୁ 5। ତାହେଲେ ପିଲାମାନେ, ଏଠି କେତେ ହେଉଛି? ଏଠି କେତେ ହେଉଛି? 5 ଦୁଣେ 10, 10 ଦୁଣେ 20। ହେଲା, ହେଲା ପିଲାମାନେ, ଦେଖ, ତାହେଲେ କେତେ ହେଲା ଆମର? 2abର ଭ୍ୟାଲୁ ଆସିଲା କେତେ ଆମର? 20। ହେଲା, ଦେଖ ଏଠି କେମିତି କରିବା। ଏଠି 2 ସ୍କୋୟାର ଯିଏ ହେଉଛି କେତେ? 4। ପିଲାମାନେ, 4 ନା ନାହିଁ? 2ର ସ୍କୋୟାର ହେଉଛି 4। ହେଲା, 5ର ସ୍କୋୟାର ହେଉଛି କେତେ ପିଲାମାନେ? 25। 5ର ସ୍କୋୟାର ମାନେ 25। ପିଲାମାନେ, ପିଲାମାନେ, 4ଟାକୁ ମୁଁ ଆକୁ କ'ଣ କରିବି? 04 ଲେଖିବି, ହେଲା। ଗୋଟେ ସଂଖ୍ୟା ଲେଖିବିନି, ଆମର 04 ଲେଖିବି। ଏଇଟା ହେଉଛି 5ର ସ୍କୋୟାର ହେଉଛି 25। 2AB, 2ABର ମୂଲ୍ୟ କେତେ ହେଉଛି? 20 ହେଲା। ଏ 20ଟାକୁ ପିଲାମାନେ କ'ଣ କରିବୁ? ଆମର ଏକକ ସ୍ଥାନ ଛାଡ଼ିକି ଏପଟୁ ଲେଖିବ, ହେଲା। ତାହେଲେ ଏଠି ଲେଖିବ କେତେ? 20। ବୁଝିହେଲା ପିଲାମାନେ? ତାପରେ ଏଇଟାକୁ କ'ଣ କରିବ? ତୁମେ ମିଶେଇ ଦେବ। କେତେ ହେଲା? 5, 2ରେ 0 ମିଶିଲେ 2, 4 2 6 ହେଲା। ତାହେଲେ କେତେ ହେଲା ଆନ୍ସର୍ ଆମର? ହେଉଛି 25ର ସ୍କୋୟାର ମାନେ ଆମର କେତେ ହେଉଛି? 625। ପିଲା, ବୁଝିହେଲା? ତାହେଲେ 25ର ସ୍କୋୟାର ଆମର କେତେ ହେଉଛି? 625। ପିଲାମାନେ, ମୁଁ ବୁଝେଇଲାକୁ ଏତେ ନେଲି, ହେଲା। କିନ୍ତୁ ତମେ ଦେଖ, ତମେ ଯେତେବେଳେ ପ୍ରାକ୍ଟିସ୍ ତିନି ଚାରିଟା କୋଶ୍ଚିନ୍ କରିସାରିଲା ପରେ ତମେ ଆଖି ପକେଇଲେ ଆନ୍ସର୍ ଆସିବ, ହେଲା। ଦେଖ, ତାପରେ ସେକେଣ୍ଡ କୋଶ୍ଚିନ୍ ଗୋଟେ ଦେଖିବା। ପିଲାମାନେ, ନିଅ ତମେ ସପୋଜ 62ର ସ୍କୋୟାର ନିଅ, ହେଲା, 62ର ସ୍କୋୟାର। ତାହେଲେ ପିଲାମାନେ ଦେଖ, ଏ ଏଠି କିଏ ଗଲା? ଏ ହେଉଛି ଆମର, ଏର ମୂଲ୍ୟ କେତେ? 6। ବିର ମୂଲ୍ୟ କେତେ ହେଉଛି? 2, ହେଲା। ତାହେଲେ କହିଛି କେତେ ଆମର? A square B square। A square ମାନେ 6ର ସ୍କୋୟାର କେତେ? 36। ବିର ସ୍କୋୟାର ମାନେ 4। 4ଟାକୁ ମୁଁ କେତେ ନେବି? 04। 04 ନା ନେବି ପିଲାମାନେ? 2AB। 2AB ମାନେ କ'ଣ? ABର ମୂଲ୍ୟ କେତେ ପିଲାମାନେ ଦେଇଛି ଏଠି? AB ହେଉଛି 12, ମାନେ 6 ଦୁଣେ 12। ABର ମୂଲ୍ୟ ଏଠି କେତେ ହେଇଗଲା? 6 ଇଣ୍ଟୁ 2 ମାନେ 12। 2AB ହେଇଗଲେ ମାନେ ଆର 2 ଗୁଣା ହେଇଯିବ, ଆହୁରି 2 ଗୁଣା, 2 ଗୁଣା ହେଇଗଲେ କେତେ ହେଇଯିବ? 12 ଦୁଣେ 24 ହେଲା। ତାହେଲେ 24ଟା କେଉଁଠୁ ଆମର ଲେଖିବ ପିଲାମାନେ? ଆମର ଗୋଟେ ଏକକ ଅଙ୍କ ଛାଡ଼ିଦେଲା ପରେ ଏଠୁ ଆରମ୍ଭ କରିବୁ ଆମର 24। ତାହେଲେ କେତେ ହେଲା? ଏଠି 24 ଲେଖା ହେଲା, ହେଲା। ତାହେଲେ ଆନ୍ସର୍ କେତେ ଆସିଲା? ଏଠି 4, ଏଠି ଆସିଲା 4, 6 2 8, ଏଠି ହେଲା କେତେ? 3, ହେଲା। ତାହେଲେ ଏଠି ଆନ୍ସର୍ 62ର ସ୍କୋୟାର ଆମର କେତେ ଆସିଲା? 3844, ହେଲା। ପିଲାମାନେ, ଆଉ ଗୋଟେ କୋଶ୍ଚିନ୍ ଦେଖ ସେମିତି। ଦେଖ, ଆଉ ଗୋଟେ ପିଲାମାନେ କୋଶ୍ଚିନ୍ ନେବା ଆମର, 92ର ସ୍କୋୟାର ସପୋଜ ନେଲେ, 92ର ସ୍କୋୟାର। ତାହେଲେ ପିଲାମାନେ, ଏଠି କ'ଣ ହେବ? ଏ ସ୍କୋୟାର କେତେ ହେବ? ଏ ସ୍କୋୟାର ହେଉଛି 9 ନୁଆ 81। ପିଲାମାନେ, 81 ନା ନାହିଁ? 9 ନୁଆ 81। ବିର ସ୍କୋୟାର ମାନେ ବିର ସ୍କୋୟାର କେତେ ହେଉଛି? 2 ଦୁଣେ 4, 4 ମାନେ 04 ହେଲା। ତାପରେ ଏଠି 9 ଦୁଣେ 18, ମାନେ 2AB ପଡ଼ିବ, ପ୍ଲସ୍ 2AB। 2ABର କେତେ ଆସିବ? ABର ମୂଲ୍ୟ ହେଉଛି 18, 2ABର ହେଲେ 18 ଦୁଣେ 36। ତାହେଲେ ଏଠି କେତେ ହେଲା? 36। 4 6 4 8। ପିଲାମାନେ ଦେଖିଲେ ଏଠି କେମିତି ଧୀରେ ଧୀରେ ଗୋଟେ ଲାଇନ୍ କେମିତି ବାହାରୁଛି? ମୁଁ ଏଇଟା ବୁଝିବା ପାଇଁ ଆଗରୁ କ'ଣ କରୁଥିଲି, ଚାରି ପାଞ୍ଚ ଲାଇନ୍ ଲେଖିକି ବୁଝାଉଥିଲି। ଏଠି ଦେଖ କେତେ ସହଜ ହେଇଗଲା ଧୀରେ ଧୀରେ, ହେଲା। ଦେଖ ପିଲାମାନେ, ଆଉ ଗୋଟେ କ୍ୱେଶ୍ଚିନ୍ ଦେଖ ଥିବ, ସପୋଜ 76ର ଆମର କ'ଣ ଥିବ? ସ୍କୋୟାର ଥିବ, ହେଲା। ତାକୁ ଆମେ କେମିତି ବାହାର କରିବା ଦେଖ। ତାହେଲେ କ'ଣ କରିବା? ଏ ସ୍କୋୟାର ମାନେ 7 ସତା 49, ବି ସ୍କୋୟାର ମାନେ 6 ଛଅ 36, 2AB, 2AB ମାନେ 7 ଛଅ 42, 42ର ଇଣ୍ଟୁ 2 କେତେ ହେଲା? 84। 84 ପିଲାମାନେ, ଏଠି ତାହେଲେ କେତେ ହେଇଗଲା? ଗୋଟେ ଗୋଟେ ଅଙ୍କ ଛାଡ଼ିକି ଆମର ଲେଖା ହେଲା, ଏକକ ଅଙ୍କ ଛାଡ଼ିକି ଲେଖା ହେଲା 84। ତାହେଲେ ଆସିଲା 6, 4 3 7, 8 9 କେତେ? 17, 7ର କ୍ଷୀଣ ହେଲା 1, 4 1 5। ତାହେଲେ ଆନ୍ସର୍ କେତେ ହେଲା? 5776 ଆନ୍ସର୍। ଏଇଟା ହେଉଛି ପିଲାମାନେ ଆମର କ'ଣ ହେଲା? ଆନ୍ସର୍। ବୁଝିହେଲା? ଦେଖିବ ପିଲାମାନେ, ତୁମେ ଭାବୁଥିବ ଯେ ଏଇଟା କାହିଁକି ଏତେ ମେଥଡ଼ରେ କରିବୁ, ଏମିତି ମେଥଡ଼ରେ, କିନ୍ତୁ ଆଗକୁ ପିଲାମାନେ ଯେତେବେଳେ କୋଶ୍ଚିନ୍ ଆସିବ, ତୁମେ ସେତେବେଳେ ହିଁ ଜାଣିପାରିବ ଏଇଟା କେତେ ଲାଭଦାୟକ ତୁମ ପାଇଁ, ହେଲା। ତାପରେ ଦେଖ, ଯଦି ଆମର ତ ଏଇଟା ହେଲା ଦ୍ୱିଟିକିଆ, ମାନେ ଟୁ ଡିଜିଟ୍ ସଂଖ୍ୟା ଆମେ ସ୍କୋୟାର ଆମେ ବାହାର କଲେ, ଆମେ ଯଦି ଥ୍ରୀ ଡିଜିଟ୍ ସଂଖ୍ୟା ଆମେ ବାହାର କରିବା, ତାହେଲେ କେମିତି ଆମର ଦେଖିବା। ଦେଖ, ଏକ୍ଜାମ୍ପଲ୍ ନିଅ, 132ର ସ୍କୋୟାର ଯଦି ଏମିତି ପିଲାମାନେ ଥିବ, ତାହେଲେ ଏଠି ସବୁବେଳେ କ'ଣ ନେବ ନା, ଦୁଇଟା ସଂଖ୍ୟା ମାନେ ଏଇଟା ହେଇଗଲା ଏ ନେବ, ଏଇ ଗୋଟେ ସଂଖ୍ୟାକୁ ନେବ କେତେ? ବି। ତାହେଲେ ଏଠି ଏର ମୂଲ୍ୟ କେତେ ଆସିଗଲା? ଏ ହେଉଛି 13, ବି ଆସିଲା, ତାହେଲେ କେତେ ଆସିଲା? ବିର ମୂଲ୍ୟ ହେଉଛି 2। ବୁଝିଲା ପିଲାମାନେ? ସେମିତି ଆମେ ପକେଇବା, ପୁଟ୍ କର, ଭ୍ୟାଲୁ ପୁଟ୍ କର। ଏ ସ୍କୋୟାର, ଏ ସ୍କୋୟାର ମାନେ ହେଉଛି 13 ସ୍କୋୟାର, 13 ସ୍କୋୟାର ହେଉଛି କେତେ ଆମର? 169 ହେଲା। ତାପରେ ବି ସ୍କୋୟାର, ବି ସ୍କୋୟାର ମାନେ 2ର ସ୍କୋୟାର, 2ର ସ୍କୋୟାର ହେଉଛି 4, 4 ମାନେ ଏଠି କେତେ ନେଇଯିବ? 04। ମୁଁ କହିଥିଲି ଆମର କେବଳ 4 ନେବନି, 04 ନେବ, ଦୁଇଟା ସଂଖ୍ୟା ନେବ ସବୁବେଳେ, ହେଲା। ତାପରେ କ'ଣ ହେଲା? 2AB, 2AB ପିଲାମାନେ ଦେଖ, ଏଠି ହେଲା 13 2, 13 ଦୁଣେ 26, କାରଣ 2AB ନା, AB, ABକି ଗୁଣିଲେ କେତେ ହେବ? 13 ଦୁଣେ 26, 2କୁ ଗୁଣିଲେ କେତେ ହେବ? 52। ହେଲା, ତାହେଲେ ଏଠି ହେଲା 2ABର ମୂଲ୍ୟ କେତେ ଆସିଲା? 52। 52 ମାନେ ଆମର କେତେ? ଗୋଟେ ସଂଖ୍ୟା ଆମର ଛାଡ଼ିବ, ଗୋଟେ ସଂଖ୍ୟା ଛାଡ଼ିକି ଆମର ଲେଖିଲ କେତେ ଏଠି? 52। ତାକୁ କ'ଣ ହେଲା? ମିଶେଇଲ। ମିଶେଇଲେ କେତେ ହେଉଛି ଦେଖ, 4, 2, 9 5 ହେଉଛି କେତେ? 14, 4 ରଖିନେଲା 1, 6 1 7 1। ତାହେଲେ ଆନ୍ସର୍ କେତେ ହେଲା? 17424 ଆନ୍ସର୍। ବୁଝିଲେ? ତାପରେ ଦେଖ, ସେମିତି ଆଉ ଗୋଟେ କ୍ୱେଶ୍ଚିନ୍, ସେମିତି ତିନିଟିକାରେ ଦେଖ, ଆଉ ଗୋଟେ କ୍ୱେଶ୍ଚିନ୍ ଦେଖ। ଆମର ନେବା 125ର ସ୍କୋୟାର ନିଅ। ପିଲାମାନେ ଭାବ, ଏଠି 125ର ସ୍କୋୟାର ହେଲା। ଦେଖ, 125ର ସ୍କୋୟାର କେମିତି ନେଉଛ? ତାହେଲେ ଆମର ଏର ସ୍କୋୟାର ମାନେ 12ର ସ୍କୋୟାର। 12ର ସ୍କୋୟାର କେତେ ହେଉଛି ପିଲାମାନେ ଆମର? 144। 5ର ସ୍କୋୟାର, ବିର ସ୍କୋୟାର ମାନେ 5ର ସ୍କୋୟାର, ବିର ସ୍କୋୟାର ମାନେ ଏଠି କେତେ? 25 ହେଲା। ତାପରେ ପିଲାମାନେ ଏଠି କ'ଣ କରୁଛ ନା 2AB, 2AB ମାନେ 12 ତ ନେଇଛ, ଏର ମୂଲ୍ୟ କେତେ ନେଇଛ? ଏଠି ହେଉଛି 12, ବିର ମୂଲ୍ୟ ହେଉଛି 5, କାରଣ ଏଇଟା ଦୁଇଟା, ଏଇଟା ଗୋଟେ ନେଲ, ହେଲା। 12 ପଞ୍ଚା 60, 60 2AB, ମାନେ ABଟା ହେଲା 60, 2AB ହେଇଗଲେ ତାର ଦୁଇ ଗୁଣ ହେଇଗଲା 60ର, 60 ହେଲେ 120 ହେଲା। ତାହେଲେ ପିଲାମାନେ କେଉଁଠି ଲେଖିବ 120? ଏଠି ଲେଖିବ ଆମର 120 ହେଲା, କାରଣ ଗୋଟେ ଡିଜିଟ୍ ଛାଡ଼ିବ ହେଲା। ତାହେଲେ ଏଠି କେତେ ହେଲା? 5, 2, 4 2 6, 4 1 5 1। ତାହେଲେ ଆନ୍ସର୍ ପିଲାମାନେ କେତେ ହେଲା? 15624। ଏଇଟା ହେଉଛି ପିଲାମାନେ ଆନ୍ସର୍। ଦେଖୁଛ, ଦୁଇଟିକିଆରେ ନା ତୁମକୁ କେମିତି ଜାଣିବ, କିନ୍ତୁ ତିନିଟିକିଆ କଲା ବେଳକୁ କେତେ ଗୋଟେ ଲାଇନ୍ ହେଇଯାଉଛି, ଦେଖୁଛ ନା ନାଇଁ? କାରଣ ତୁମେ ଯଦି ସିମ୍ପଲି ଆମର ଯେମିତି ପୂର୍ବରୁ ବାହାର କରିବା, ତୁମର ଯେତେବେଳେ ସ୍କୋୟାର ବାହାର କରିବ, ଆମର କ'ଣ 125 କି ପୁଣି 125ରେ ଗୁଣିବ, କଲା ବେଳକୁ ସେଠି କେତେଟା ଷ୍ଟେପ୍ ହେବ? ତିନିଟା କି ଚାରିଟା ଷ୍ଟେପ୍ ହେବ। ଏଠି କେତେଟା? ଦୁଇଟା ଷ୍ଟେପ୍ରେ ଆମର ସରୁଛି। ହେଲା, ଦେଖିବ ଏଇଟା କେତେ ଆଗକୁ ଲାଭଦାୟକ ହେବ ପିଲାମାନେ, ଦେଖିବ। ହେଲା, ତାପରେ ଆମେ କ'ଣ କରିବା? ନେକ୍ସଟ ଭିଡ଼ିଓରେ ଆମେ ଆଉ କିଛି କ୍ୱେଶ୍ଚିନ୍ କରିବା, ପ୍ଲସ୍ ତାପରେ କ୍ୟୁବ୍ ହିଁ ପଢ଼େଇବା। ହେଲା, ଯଦି ଏ ଭିଡ଼ିଓ ଭଲ ଲାଗିବ ତାହେଲେ ମୋ ଚ୍ୟାନେଲକୁ ନିଶ୍ଚିନ୍ତ ଲାଇକ୍, ସବସ୍କ୍ରାଇବ୍ ନିଶ୍ଚିନ୍ତ ହିଁ କରିବେ। ହେଲା, ରହୁଛି, ଜୟ ଶ୍ରୀରାମ।